መጽሐፈ ነገሥት ሣልስ ምዕራፍ 4። ወሰሎሞን ንጉሥ ነግሠ ላዕለ ኵሉ እስራኤል። ወእሉ እሙንቱ መላእክቲሁ ዓዛርያስ ወልደ ሳዶቅ ካህን ወኤልያብ ወአኪያ ደቂቀ ሱባ ጸሐፍት ወኢዮሳፍጥ ወልደ አክያድ መዘክር ወብንያስ ወልደ ዮዳሄ ላዕለ ሠራዊት ወሳዶቅ ወአብያታር ካህናት ወአርንያ ወልደ ናታን ላዕለ እለ ይቀውሙ ቅድሜሁ ወዘባድ ወልደ ናታን ካህን ዘእምታሕተ ንጉሥ ወአኪያል መጋቤ ቤት ወኤልያፍ ወልደ ሳፋን ላዕለ በሐውርት ወአዶኒራም ወልደ ዔድራ ላዕለ ጾር። ወሤመ ሰሎሞን 12 ዕደወ ላዕለ ኵሉ እስራኤል እለ ይትሜጠዉ ግብሮሙ ለንጉሥ ወለቤቱ አሐደ ወርኀ ለለ ዓመት ያወፍዩ ምዕረ። ወዝንቱ ውእቱ አስማቲሆሙ፦ ቢዖር ወልደ ሆር በደብረ ኤፍሬም ወልደ ራኬብ በማኪማስ ወቤተ ሳሚ ወቤተ ሳሚስ ወኤሎም ወቤተ ሐናን ወልደ ኤሱድ በቤርኔማሱ ወቤርሴሜንቆሬስ ወበፋራኪም ሐናዩን ወልደ አሚናዳብ በሐናጠፍጤ ጦብሊት ወለተ ሰሎሞን ብእሲቱ በቃካ ወልደ አኪማክ ወጶላማህ ወበመቄዳ ወበኵሉ ቤተ ሳቤሕ ዘመንገለ ኤስታን ዘመትሕተ ሴኔስ ድርኤ ዘእምነ ቤስፋዱ ዘቤተ ሳን ወበአቤል መሐላ እስከ ማዕቤር ዘሉቃሚስ ወልደ ጋቢሆ በሬማት ዘገለዓድ አህጉረ ኢያዕር ዘምናሴ ወሎቱ ደወለ አርጎብ ዘባሳን 60 አህጉር ዐበይት እለ ቦን ቅጽር ወመናስክቲሆን ዘብርት በአኪናሆም ናዳብ ወልደ ኤኬልማሆን በኤኔኤኔስ ወአኬማሴን ዘንፍታሌም። ወውእቱኒ አውሰባ ለማሲማት ወለተ ሰሎሞን በሃማ ወልደ ኩሲ በአሴር ዘእምነ ሬጎብሄል እስከ አሄል በምድረ መሐላ ይሳ ወበኵሉ ወሳሚ ወልደ ኤላ በብንያም ጌቤር ወልደ አዴ በምድረ ጋድ ወበምድረ ሴዎን ንጉሠ ሐሴቦን ወዐግ ንጉሠ ባሳን ወናሴብ አሐዱ በምድረ ይሁዳ ወዮሳፍጥ ወልደ ፌሃሉል በይሳኮር። ወእሉ ያገብኡ ለንጉሥ ሰሎሞን ግብሮሙ በአምጣነ ኵሉ ዘአዘዞሙ ዘይሠውዑ ማእደ ንጉሥ አሐደ አሐደ በበወርኁ ወአልቦ ዘያሐጽጹ ወኢምንተኒ ሰገመኒ ወሐሰረኒ ለአፍራስ ወለጥሪት። ወይጸውሩ ሰረገላቲሁ ለንጉሥ ኀበ ሀለወ ወኵሎሙ በበሥርዓቶሙ። ወንጉሥኒ ሰሎሞን ማእምር ወጠቢብ ፈድፋደ ወይሁዳ ወእስራኤል ብዙኃን እሙንቱ ፈድፋደ በከመ ኆጻ ባሕር ብዝኆሙ። ይበልዑ ወይሰትዩ ወይትፌሥሑ። ወሰሎሞን ንጉሥ ኰነነ ኵሎ መንግሥታተ እምፈለገ ምድረ ኢሎፍሊ እስከ ደወለ ግብፅ። ወያመጽኡ ሎቱ አምኃሁ ወይትቀነዩ ሎቱ በኵሉ መዋዕለ ሕይወቱ። ወአዘዘ ሰሎሞን ያምጽኡ እምውስተ ዐበይተ ዕፀወ ሊባኖስ ወውእቱ ነደቃ ለተርሚን በገዳም። ወዝንቱ ውእቱ ምሳሑ ለሰሎሞን ዘይትገበር በበዕለቱ 30 በመስፈርተ ቆሮስ ስንዳሌ ወ60 በመስፈርተ ቆሮስ ሐሪጽ ልቱም ወ10 አልህምት መጋዝእት ወ20 አልህምት አስዋር ወ100 አባግዕ ዘእንበለ ኀየል ወወይጠል ወመጋዝአ ደዋርሕ። እስመ ውእቱ መኰንን በኵሉ ማዕዶተ ፈለግ እምራፋስ እስከ ጋዛ በኵሉ መንግሥታት ዘማዕዶተ ፈለግ። ወስን ምስሌሁ ኵሎሙ እለ ይዳወልዎ ወእለ ዐውዱ ወይነብሩ ይሁዳ ወእስራኤል ኵሎሙ ብእሲ ብእሲ ተአሚኖሙ ታሕተ ወይኖሙ ወታሕተ በለሶሙ ይበልዑ ወይሰትዩ እምዳን እስከ ቤርሳቤሕ በኵሉ መዋዕለ ሰሎሞን። ወቦ ለሰሎሞን 40,000 አፍራስ እለ ይስሕቡ ሰረገላተ 12,000 አፍራሰ መራድ። ወይሴስይዎ እሉ ስዩማን ለንጉሥ ሰሎሞን ወለኵሉ ዘይቀርብ ኀበ ማእደ ንጉሥ ብእሲ ብእሲ በበወርኁ ወአልቦ ዘያሐጽጽ ምንተኒ ወሰገመኒ ወሐሰረ። ይጸውሩ ለአፍራስ ወለጥሪት እለ ይስሕቡ ሰረገላተ ንጉሥ ወንዋየኒ ያበውኡ ኀበ መካን ብእሲ ብእሲ በበሥርዓቱ። ወወሀቦ እግዚአብሔር ለሰሎሞን ጥበበ ወአእምሮ ብዙኀ ፈድፋደ። ወሰፍሐ ልቡ ከመ ኆጻ ዘድንጋገ ባሕር። ወበዝኀ ጥበቡ ለሰሎሞን ፈድፋደ እምጥበቦሙ ለኵሎሙ ደቂቀ ቄዴም ወእምኵሉ ጥበቦሙ ለግብፅ። ወጠበ ፈድፋደ እምነ ኵሉ ሰብእ ወእምቤታን ዜርያዊ ወእምነ አውናን ወእምነ ከልቀድ ወደራል ደቂቀ ሶማድ። ወበጽሐ ስሙ ውስተ ኵሉ አሕዛብ እለ ዐውዱ። ወነበበ ሰሎሞን 300 አምሳለ ወ105 መኃልየ። ወነበበ በእንተ ዕፀው እምዕፀወ አርዝ ዘውስተ ሊባኖስ እስከ ሐምለ ሁሰጶ ዘይወፅእ ውስተ አረፍት። ወነበበ በእንተ እንስሳሂ ወበእንተ አዕዋፍኒ ወበእንተ ኵሉ ዘይትሐወስ ውስተ ምድር ወበእንተ ዓሣት። ወይመጽኡ እምኵሉ አሕዛብ ይስምዑ ጥበቢሁ ለሰሎሞን ወይነሥኡ አምኃ እምኀበ ኵሎሙ ነገሥተ ምድር እለ ሰምዑ ጥበቢሁ።